ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କେ ଶୁଭ ସକାଳ। ଆଜି ଆମେ ଟିଟଲାଗଡ଼ ପାଖେ ଆସିଥିନୁ, ବିଟାବନ୍ଧ, ଆମର୍ ରଣା ଆଜ୍ଞା ମାନଙ୍କର ତାଙ୍କର କୁରାଲ ପଞ୍ଚମୀ ଉପଲକ୍ଷେ। ଆଉ ପ୍ରଭୁ ନାରାୟଣଙ୍କର ପୂଜା, ମହାଲକ୍ଷ୍ମୀ, ଲକ୍ଷ୍ମୀ ନାରାୟଣ ପୂଜା ହେସି ଆମର୍ କୁରାଲ ପଞ୍ଚମୀରେ। ତ ବହୁତ ବଢ଼ିଆ ହେଲା। ସକାଳ ପୁଆ ତକ୍ ଆମର୍ ପ୍ରୋଗ୍ରାମ ଦେଖିଲେ ମା ଭଉଣୀ ସମସ୍ତେ। ତାପରେ ରାଧାକୃଷ୍ଣକେ ବନ୍ଦାପନା କଲେ ଆଉ ଘରକେ ନେଲେ। ଆଉ ସେ ଗାଁର ଆମର୍ ଦାଦା ଜଣେ ବସିଛନ୍, ତାଙ୍କୁ ପଚରାମା ଆମର୍ ପ୍ରୋଗ୍ରାମ କେନ୍ତା ଲାଗଲା। ବାବା ନମସ୍କାର ବାବା। ନମସ୍କାର। ତମର ନାଁ କେନା? ଶଶୀ ରଣା। ଶଶୀ ରଣା, ଗାଁରେ ନା? ହଁ। ଗାଁ ସକାଳ ତକ୍ ଦେଖଲ କେଁ? ହଁ, ସକାଳ ତକ୍ ଦେଖଲୁ। କେନ୍ତା ଲାଗଲା ଦୌଡ଼? ନାଇଁ ଆଜ୍ଞା, ସବୁ ଭଉଣୀ ମା ପୁଅ ମାନେ ସମସ୍ତେ ଖୁସି ହେଲେ ଆଜ୍ଞା। ହଁ। ଦୌଡ଼ ନୃତ୍ୟ ଦେଖି। ହଁ। ତ ଗାଁର ଆମର୍ ଦାଦା ମାନେ ବହୁତ ଖୁସି ଆମର୍ ପ୍ରୋଗ୍ରାମରେ। ଆଉ ଆଜି ଯିମା ଆମେ କଣ୍ଟାବାଞ୍ଜି ପାଖେ ଜାମୁରଝୁଲି, ସରି, ଜାମୁରଝୋଲା। ତ ଯେତେ ବି ଆମର୍ ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟକେ ଭଲ ପାଉଥିବା ଦର୍ଶକ ମାନକେ ବିଶେଷ ଅନୁରୋଧ, ତ ସମସ୍ତେ ଆସବେ ଜାମୁରଝୋଲା ଗାଁକେ, ଆମର୍ ପ୍ରୋଗ୍ରାମର ଉପଭୋଗ କରବେ। ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟର ସବୁ କଳାକାର ଯିମା, ଆଉ ବହୁତ ବଢ଼ିଆ ପ୍ରୋଗ୍ରାମ ହେବା ଆମର୍, ଆଉ ପ୍ରୋଗ୍ରାମର ଉପଭୋଗ କରବେ। ଆଉ ଆପଣମାନକେ ବିଶେଷ ଅନୁରୋଧ, ଯେନ୍ ମାନେ ବି ଆମର୍ ଦଣ୍ଡ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ରମାକାନ୍ତ ରାଧା ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଯଦି ଦେଖୁଛନ୍ ବୋଇଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ, ଯାହାଫଳରେ କି ଆମର୍ ଦଣ୍ଡ ନୃତ୍ୟ ମାନେ ଦେଖିପାରବେ, ଅନ୍ୟ ପ୍ରକାର ଦଣ୍ଡ ନୃତ୍ୟ ମଧ୍ୟ ଦେଖିପାରବେ। ଆଉ ଶ୍ୟାମ ଦା କାଣା କହେମା ଯେ ତାଙ୍କର ମୁଖରୁ ଟିକେ ଶୁଣମା। ଦର୍ଶକ ବନ୍ଧୁ, ସମସ୍ତଙ୍କୁ ଶୁଭ ସକାଳ, ମୋର ନମସ୍କାର। ତ ଆଜି ତ ଆମେ ପ୍ରୋଗ୍ରାମ କନୁ କେନ୍ ଗାଁ ଆଜ୍ଞା? ବିଟାବନ୍ଧରେ କୁରାଲ ପଞ୍ଚମୀ ଉପଲକ୍ଷେ। ଆଜ୍ଞା ଆସନ୍, ଆପଣ ଆସନ୍। ଚପଲ ଏଠି ବସନ୍। ତ ଆପଣଙ୍କର ନାଁ କେନା ଆଜ୍ଞା? ମୋର୍ ନାଁ ଚୈତନ୍ୟ ରଣା। କେନା ବୋଇଲେ? ଚୈତନ୍ୟ ରଣା। ଚୈତନ୍ୟ ରଣା ଆଜ୍ଞାଙ୍କର ନାଁ। ତ ଦଣ୍ଡ ଦେଖିଲେ କେଁ? ହଁ ଆଜ୍ଞା, ଦେଖିଲି। କେନ୍ତା ଲାଗଲା? ଟିକେ ପସନ୍ଦ ଲାଗଲା। ହଁ। ତ ସକାଳ ତ ଏ ଭଳିଆ ଦଣ୍ଡ ହେବାର କଥା। ଆରୁ ଏପଟେ କଳାକାର ବି ଆମକୁ ଦରକାର। ଆମକୁ ଦରକାର। ବିଟାବନ୍ଧ ଆଜ୍ଞା ଶିକ୍ଷିତ ଗାଁ, ଡୁଣୁଆ ଗୁରୁ, ଡୁଣୁଆ ଗାଁ, ଆଜ୍ଞା। ସଣୁଆ ଗାଁ, ପୁରାଣ ପାଟଣା, ଡୁଣୁଆ ଗାଁ ବି ଦେଖ, ବହୁତ ଭଲ ଗାଁ ଆଜ୍ଞା, ଘୁମରା ଗାଁ ବି, ଘୁମରା ବାଇଦ ଗାଁ ଗୁରୁ ବି, କୀର୍ତ୍ତନ ଗୁରୁ ବି, ସବ ପ୍ରକାର ଗୁରୁ ଆମେ ଆମର ଯେତେ ଦଣ୍ଡ ତମକୁ ଭଲ ଲାଗଲା ତ? ହଁ, ଆଜ୍ଞା, ଯେତେ ବହୁତ ଖୁସି ଲାଗଲା। ଲେଖିକିରି ଆପଣକେ ଦେନୁ, ସେ ଆମକୁ ଅର୍ଥ ବୁଝା, ସବୁ ଅର୍ଥ ବୁଝାଲେ ତ ଆପଣ ଦିନ ସାରା ରାତ ସାରା ବି କଲେ ବି ସେ ଅର୍ଥ ସରେ ନାଇଁ ପାରେ। ଟିପ୍ ଯେନ୍ତା ବୁଝାଲେ ଆମକେ ବି ପସନ୍ଦ ଲାଗଲା। ଆଜ୍ଞା, ଆଜ୍ଞା। ହଁ। ତ ଆଜି କେନ୍ ଗାଁ ଯିମା ଆମେ? ଆମେ ଜାମୁଝୁଲା ଯିମା। କଣ୍ଟାବାଞ୍ଜି ପାଖ। କଣ୍ଟାବାଞ୍ଜି ପାଖ। ତ ଶୁଭ ସକାଳରେ ରମାକାନ୍ତ ଭାଇ ଗୋଟେ ଭଜନଟେ ଶୁଣାବେ ଆରୁ ମୁଇଁ ନିଜେ ବଜାମି। ତ ସେଇ ପ୍ରଭୁ ନାରାୟଣଙ୍କର ପୂଜା ଉପଲକ୍ଷେ ଆଜି ଆସିଥିନୁ। ହଁ, ହଁ। ତ ନାରାୟଣଙ୍କର ତ ଅନେକ ଅବତାର ଅଛି। ଅଛି। ସେ ମଧ୍ୟରେ ତାଙ୍କର ଭଜନ ଗୋଟେ ଗାଏମା ଆଉ ଦର୍ଶକ ମାନକେ ଶୁଣାମା। ହଁ, ହଁ। ଏ ଜୀବନ ଯୌବନ ସବୁ ପରା ତୁମ ଦାନ, କିଛି ଦେଇନାହଁ ବୋଲି କରିବି କି ଅଭିମାନ, କିଛି ଦେଇନାହଁ ବୋଲି କରିବି କି ଅଭିମାନ। ଏ ଜୀବନ ଯୌବନ ସବୁ ପରା ତୁମ ଦାନ, କିଛି ଦେଇନାହଁ ବୋଲି କରିବି କି ଅଭିମାନ। ତୁମରି ଦୁଆରେ ଛିଡ଼ା ହେବା ପାଇଁ ଦେଇଛନ୍ତି ପାଦ ମାଟି। ଗଣ୍ଡେ ଖାଇ ଗଣ୍ଡେ ବଞ୍ଚିବା ପାଇଁ ଦେଉଛ ବଡ଼ ଶାନ୍ତି। ତୁମରି ଦୁଆରେ ଛିଡ଼ା ହେବା ପାଇଁ ଦେଇଛନ୍ତି ପାଦ ମାଟି। ଗଣ୍ଡେ ଖାଇ ଗଣ୍ଡେ ବଞ୍ଚିବା ପାଇଁ ଦେଉଛ ବଡ଼ ଶାନ୍ତି। ଧରମ ଏ କରମ ସବୁ ପରା ତୁମ ଦାନ, କିଛି ଦେଇନାହଁ ବୋଲି କରିବି କି ଅଭିମାନ, କିଛି ଦେଇନାହଁ ବୋଲି କରିବି କି ଅଭିମାନ। ନମସ୍କାର। ତାପରେ ଆମର ଦାଦା ବାହାରସନ୍ ଦ୍ୱିତୀୟ ଅଭିନୟ କରସନ୍, ଆମର ଗୁଡୁ ଦା। ତ ଆମର ଗୁରୁଦା ଗୁଟେ ଗୀତ ଶୁଣାବେ, ଆଉ ତାଙ୍କର କୃତି ଅଭିନୟ ଯେ। ଆମେ ମୋବାଇଲରେ ବି ଦେଖୁଛୁ ଆପଣଙ୍କର, ଆମେ କେବେ ଭୁଲି ନାଇଁ ପାରବା। ଆପଣଙ୍କର ଠିକ୍ ନୀତି ନିୟମରେ ଯାହା ହଁ, ଠିକ୍ ଅଛି। ତ ଆମର ଗୁଡୁ ଦାଦା ଗୀତଟେ ଗାଇବେ, ଦହନା ମାଲ ମାଲ। ଶୁଭ ସକାଳ ଭଜନ ଟେ ଗା। ମା କାଳୀ ଭଜନ ଗା। ନମସ୍କାର ଆଜ୍ଞା। ଭଜନ। ତମକେ ଯେନ୍ଟା ଭଲ୍ ଲାଗୁଛେ ସେଟା ଗା। ମାଲ ମାଲ ଗୋ ମନ୍ଦାର ମାଲ ମାଲ। ମାଲ ମାଲ ଗୋ ମନ୍ଦାର ମାଲ ମାଲ। ତୁମ ଲାଗି ମା କାଳୀ, ତୁମ ଲାଗି ଆଗୋ ମା ଗୁନ୍ଥିଛେଁ ହାର ଗୋ ମା ନିଆଳି। ତତେ ବେଲ୍ ବୁଡ଼ାକେ ପିନ୍ଧାମି ବୋଲି, ଆଗୋ ତତେ ଅନ୍ଧାର ରାତି ଚଳାମି ବୋଲି। ମାଲ ମାଲ ଗୋ ମନ୍ଦାର ମାଲ ମାଲ। ମାଲ ଗୋ ମନ୍ଦାର ମାଲ ମାଲ। ତୁମ ଲାଗି ମା କାଳୀ, ତୁମ ଲାଗି ଆଗୋ ମା ଗୁନ୍ଥିଛେଁ ହାର ଗୋ ମା ନିଆଳି। ତତେ ବେଲ୍ ବୁଡ଼ାକେ ପିନ୍ଧାମି ବୋଲି, ଅନ୍ଧାର ରାତି ଚଳାମି ବୋଲି। ଇ ତୋର ମନ୍ଦିର ତଲେ ମୁଇଁ ଗାଏମି ବୋଲି ଗୋ ମା, ଗାଏମି ବୋଲି। ଆର୍ ତୋର ମନ୍ଦିର ତଲେ ମୁଇଁ ବଜାମି ତାଲି ଗୋ, ତତେ ବଜାମି ତାଲି। ଇ ତୋର ମନ୍ଦିର ତଲେ ମୁଇଁ ଗାଏମି ବୋଲି ଗୋ ମା, ଗାଏମି ବୋଲି। ଆର୍ ତୋର ମନ୍ଦିର ତଲେ ମୁଇଁ ବଜାମି ତାଲି ଗୋ, ତତେ ବଜାମି ତାଲି। ଇ ଦରଶନ ଦେ ଗୋ ମା, ଦରଶନ ଦେ ଗୋ ମା, ଦରଶନ ଦେ ଗୋ ମା। ଦରଶନ ଦିଅ ମା ଖୋଲି ଦ୍ୱାର। ନମସ୍କାର। ତ ଭୁଲ ଥିଲେ କ୍ଷମା କରବା, ଟିକେ ଅଧେ ମିଷ୍ଟେକ୍ ବି ହେସି। ତ ଆଉ ସମସ୍ତେ ନାଇଁ ବୋଲବେ, ଆମର ଦଣ୍ଡ ଟିଭି ୟୁଟ୍ୟୁବ ଚ୍ୟାନେଲ ଏବଂ ରମାକାନ୍ତ ରାଧା ଅଫିସିଆଲକେ ସବସ୍କ୍ରାଇବ କରବେ, କମେଣ୍ଟ କରବେ। ଆଉ ଆଜି ଆମେ କଣ୍ଟାବାଞ୍ଜି ପାଖେ ଯିମା, ଜାମୁର ଝୁଲା। ତ ସମସ୍ତେ ଯେତେ ବି କଣ୍ଟାବାଞ୍ଜି ଏରିଆର ଦର୍ଶକ ମାନେ ମା ବିଞ୍ଝାରେନ ଦଣ୍ଡ ନୃତ୍ୟକେ ଭଲ ପାଏସନ୍, ସମସ୍ତେ ଆସବେ। ଫେର୍ ଥରେ ଆପଣମାନଙ୍କୁ ନମସ୍କାର ଆଉ ଶୁଭ ବିଦାୟ। ଗୁଡ୍ ବାଏ, ନମସ୍ତେ, ସଲାମ।